ကျောင်းစီရမင်းကလည်းဘာလို့နှောက်ကြနေရလဲကွာကလိုင်းရကကောင်းမရှိတစ်ခုအပ်ဖို့ဆိုပြီးတော့စောင့်နေတာကြာနေရတဲ့ပြန်သွားပြီအဖေလိုက်ဖို့ကလေကွာလမ်းမှာကားရရတယ်ပိတ်နေမင်းဖေကမင်းကိုရှုတင်လိုက်ဖို့နေတော့မင်းတို့သားပါရီရလေအကဲကိုပို့ဖို့လုံးနေမင်းကလည်းမင်းဖေဆိုမိမရီနဲ့ဦးတိုးတယ်မကျန်းမင်းဖေကအိုးနေပြီဘယ်မင်းမှမပိုင်မကျန်ဘူးဘာလို့တွေးဝေနေလားမင်းကလေပိုင်မချန်ဘူးလုံးနေလေငါ
အရာတွေတော့ပိုင်ချိုင်ကျင်နေမိမကြီးကအများကြီးကွာအဲ့ငါတားဆန်ချင်တာတားရမှာငါမတားရင်ငါဘာအိမ်မကခေါင်းနဲ့တိုးနေရလဲအေးပါကွာရိုက်မယ်အေးဒါနဲ့အင်ကြီးဟိုနေအင်ကြီးပဲရောအေးလေကွာဒါအဆက်လေအဲ့နေရမင်းမမအောင်ဆိုလို့ငါရှူတင်ပြိပေးလိုက်တာလေအဆက်ဆိုတော့ဒါပဲပြန်ဝင်ရမှာပေါ့အေးပါကွာမေ့ဝါလို့ရိုက်လိုက်ရအောင်ဟုတ်လားကျမတို့ဝင်လာခဲ့လို့ရလားရှင်။ဟောမလာတော့ပါလား။ဝင်လာခဲ့လေ။ကဲဘာကိစ္စရှိလဲ။ကိုစစ်သူဒါမလာရဲ့တငယ်ချင်းတွေလေ။သူကတော့မိုးစောနဲ့သူကတော့ဖြူပြား။မိုးစောဘာတွေ့ထားတဲ့ဘုံစီကနမကြီးစီရလေ။သူ့လက်နဲ့ထင်ရွှေဖြစ်တယ်တဲ့။အခုတလောရိုက်နေရဲ့ကိုစစ်သူရဲ့တပုံတွေကအရန်ကိုဟော့ထားပြီးပေါက်နေရဲ့။ဟုတ်ကဲ့တွေ့ရဝမ်းသာပါတယ်ကျမမိုးစောမှာ။ဟုတ်ကဲ့ကျွန်တော်စီသူပါ။ဒါကတော့ကျောင်းငယ်ကြီးရောင်စင်တဲ့။သူကတော့ပင်တိုင်းတပုံမော်ဒယ်ပေါ့သူနဲ့တော့လက်ရှိအနုပညာလုပ်လို့အတူတွဲလုပ်နေတာမော်ဒယ်တယောက်ပဲဘာကူညီပေးရမလဲလိုရတာရှင်းပြောကျွန်တော်လူငယ်တွေပဲဆိုတော့ပုံဝင်လင်းလင်းပြောလို့ရတယ်ဟုတ်ကဲ့ကျမလည်းအဲ့အမျိုးကိုပြီးသဘောကျတာဒီလိုပါကျမရဲ့မွေးနေ့ကရှိလာတယ်မှာလေကျမမွေးနေ့မှာကျမရဲ့အခြေဆုံးငွေချင်းတွေကိုအလားဆုံးပုံနေနဲ့ surprise တိုက်ရှင်မှာအားကြောင့်မလို့ကျမကိုအလားဆုံးရိုက်ပြီနော်ကိုစီသူမလာရဲ့ငွေချင်းကိုအလားဆုံးနဲ့အကောင်းဆုံးဖြစ်အောင်တော့ရိုက်ပြီလဲနော်စိတ်ချတပ်ပုံနဲ့ပတ်တိုင်တော့အကောင်းဆုံးဖြစ်အောင်ကူညီပေးမယ်။ညီမလည်းလှပီးသားဆိုတော့ပုံကောင်းကောင်းထွက်မှတေးကြပါလေ။ဒါနဲ့ဘယ်နည်းရိုက်မှလဲ။တပတ်ခါလာလဲရှင်။တပတ်ခါတော့မအားလောက်ဘူးဗျ။ရောင်စင်တပတ်ခါမဲဂျူတီရှိတယ်မလား။မဂျူတီတော့ဂျူတူပါကွာ။ဒါပေမဲ့မင်းနဲ့ငါနဲ့ဘော်ဒါရင်းပြီပဲ။တို့ကမင်းရဲ့ customer တဲဆိုတော့သူ့ဦးစားပေးလိုက်ပါ။ရရနော်တပတ်ခါလာခဲ့။ကျေးဇူးတင်ပါတယ်ရှင်။ကျမတို့ကကိုရောင်စင်ကိုသိရဲ့။ကိုရဲ့ပြိတ္တပါ။ကိုရဲ့ပါပါ။ဟုတ်ပါပြီ။မင်းမနေပါအင်းလေးပါလေးဆဲရောမြင်မဲ့သူ့ကိုတည်နေငါပြန်သူ့ကိုမတည်ပါသူ့ရဲ့ဖန်လာမှုပါဟဲ့ဘလူကြီးပြောလိုက်တာလေသူကနင်လိုချင်တဲ့ရရအောင်ဂျူတီချိမိထားတယ်နေရာလေအားနာစရာဘာအားနာစရာကောင်းလို့လဲငါဂျူတီယူလာကိုစီသူ့စီယာသူ့စီယာမှာမဟုတ်ဘူးအားနာစရာမျိုးပါဟဲ့နင်ကပြောလေခဲ့တယ်ပဲငါမျက်နှာပြူလိုက်တာရပါတယ်ကြာသူကြိုက်တယ်လို့ပြောပါစေသူကသာကျွန်တော်ကိုရန်လိုနေတာကျွန်တော်ကသူ့ရဲ့မျက်စောင်လေးတွေကိုမြစ်တယ်ကြာအရင်ရင်ကိုကောင်းတာရှင်လာပြီးတော့ဖုန်ချောင်းနေတယ်။အမေကိုစီတူတောင်းခင်ပြပါအောင်နော်။ဒီဘက်ကမှတွေ့မယ်။ဟုတ်ကဲ့။ကိုစီတူပြန်လိုက်ပါအောင်နော်။အေး။ဟင်ဘယ်လိုဖြစ်လဲ။ဘယ်မင်းကလေးတို့မှမပြောင်းဘူးမဆောက်ဘူးလေမင်းက။ဒီကောင်မလေးကိုတွေ့တော့မှစလိုက်နောက်လိုက်နေ။တော်တော်ထူးဆန်းနေတယ်နော်။မင်းမင်းမယ်ဆိုလဲမေးချင်စရာပဲကွာ။ဒီကောင်မလေးကိုငါမြင်မြင်ချင်းသဘောကျနေရကွာ။သူကတော့ငါ့ကိုရှံလို့ပြီးတော့လေမျက်စောင်းနေထိုးနေပြီမယ်။ငါသူ့ရဲ့မျက်စောင်းလေးတွေကိုကြွေးနေတာ။အဲ့တော့ငါတော့သူ့တကယ်ကြွေသွားပြီပါ။ကြည့်လေလုံငါကောင်ရေ။မင်းကသာကြွေနေတာ။ဟိုကလည်းဝေနေတယ်။အနမ်းနေတော့မဟုတ်ဘူး။ဒေါသတွေဒေါသတွေ။မင်းကလည်းပါ။မိမတွေကြောင့်မသိဘဲနဲ့ပြောရတာ။မင်းကလေးကအဲ့လိုပဲပါ။သူတို့စိတ်ဝင်စားအောင်တမင်ဟန်လုပ်နေတာ။သူများနဲ့မတူတဲ့စတိုင်ထုတ်တာပေါ့။ငါမိမတွေကြောင့်ပုံပြီးသိတယ်ပါ။ဟုတ်ပါဘူး။ကဲပါ။အဲ့လိုလုပ်ဆရာဆရာလုပ်ပါဦးနော်။ Okay. Okay.我等变了
ตัวนี้ไม่ใช่ตัวจริงอ่ะไม่ใช่ตัวเราเลยเออน่ารอเลยเดี๋ยวฉันจะนั่งง่าใส่เธอมาพิชนาเอะปู่ย่าเนี่ยไม่ตัวบ้างเฮ้ยมาพูดสิมาหูกลางเลยดูเลยเห็นอะไรไหม ก็เลยว่ามีการที่ลงนาเราไม่มีงูนาว่ะก้าใต้ยังตีได้เนาะไม่รู้ว่าชัวร์ไม่ผิดใช่ไหมเช่นกันเนี่ยใต้ไม่รู้ผิดหรือจะมาเลี้ยตัวเนาะรู้สิเบี้ยเราไม่เป็นเนี่ยลาบีเราอู้ว่าห้าวนี่เช่นเราลุงยี่น้ำไม่เลยละไม่สกาวเลือดเลือดไปมันเบี้ยวอะไรงาการเนี่ยใต้ไม่รู้ผิดแต่ไม่รู้ว่าไม่ว่าทำเป็นเล่นมีเลยว่ะงาเลยหุ่นตีไรเดี๋ยวสุดาไม่งาการใช่มาโกงการเราไม่รู้หุ่นตีไรกันใช่ไหมอะคุกไอ้สารีอาลงว่าเช่
တဘောပေါက်ပြီမင်းကငါ့ရှေ့ကရောကြီးလိုချင်နေတာပဲမင်းကအခုလိုရောကြီးလိုချင်နေဆိုတော့ငါပုံဝင်လင်းလင်းတိသွားပြီဒီတော့မင်းကငါဘာမှတာဝန်မယူနိုင်ဘူးရောလည်းမရောပေးနိုင်ဘူးဒီမဲဒါပါလေတွေ့လားတတိယရှင်ရှင်သွားလေကျမရှင့်ရဲ့ကားတကားလုံးကိုရရစီရမရှိအောင်ထုတ်ခွဲပြလိုက်ကျမကမလုပ်ရဲဘူးမထင်နဲ့နော်မင်းလက်လွတ်စရယ်မလုပ်နဲ့နော်ဒါမင်းပဲတိုင်းမြင်မဟုတ်ဘူးကွာရှင့်ရတော်တော်ကြီးရတာလေမင်းကလေးတယောက်ကိုကားနဲ့တိုက်ပြီးဘူးရီကြောင့်ပါတော့ဘယ်လောက်ဆိုရလဲကျမရှင်နေရဲ့ဖုံးဆက်ဘာရှင်နေရဲ့မှဖုံးဆက်နေကြမလို့မင်းဘာဖြစ်ရှင်နေဆိုတာငါသိနေပြီပဲမင်းငွေဘယ်လောက်လိုချင်တာလဲငါငွေမပေးချင်လို့ပြောနေတာမဟုတ်ဘူးနော်မင်းလူတစ်ဖက်သားကိုအခုလိုအကောက်ကြံတဲ့စိတ်တွေပြီးတော့ငွေကိုအချောင်လိုချင်တဲ့စိတ်တွေကိုငါအားမပေးလို့မင်းနဲ့ကန့်လန့်တိုက်နေရရတယ်ခုတော့ငါသွားရမယ့်အချိန်နဲ့နှီးနေပြီငါသားကိုသွားပြီးတော့ကြောက်ကျူရတော့မှာဆင်းဆော့ရပါအဲ့လိုကြီးလေးလို့ပြောတော့ကျမတို့ကဘာမှမလုပ်ဘူးပြစ်စာကိုအချင်းမှတ်ထားတယ်ဒီနေ့ကြရင်ဖြစ်စီကျမပြေချို့ပြီးသူ့ရှိခတ်ပါဘာလဲကွာစားတာမင်းနဲ့ရပါပြီ။မျက်နှာယူစုပုတ်နေပါပဲ။ဘာလဲ။တောက်လာကြွားလို့လား။မင်းရလဲကွာမဟုတ်တာ။အမှချစ်စရာဒီသားလေးတယောက်ရှိလို့မင်းငါအမြဲတမ်းလာကြုံနေတဲ့ကိစ္စအောင်။မင်းကိုလာကြုံတဲ့ကိစ္စနဲ့တော့ငါမျက်နှာယူစုပုတ်ဆရာလားကွာ။အဲ့ဒါဆိုဖေကဘာဖြစ်နေလဲ။ငါလမ်းမှာပြဿနာတစ်ခုဖြစ်ခဲ့တယ်ကွာ။အမိုက်တစ်ခုနဲ့တွေ့ရတာပါကွာ။ခုတ်ခက်ကလေးရလဲမလွယ်ပါဘူးကွာ။လူကြီးကိုလူကြီးမှန်းမသိပဲနဲ့တော်တော်မှတ်ရိုင်းတာကွာ။ငါအဲ့ဒါစိတ်တူ။မင်းလည်းငါပြောတဲ့စကားတွေမှတ်ထားနော်။လူကြီးသူမတွေကိုကောင်းကောင်းမွန်မွန်ဆက်ဆံရဟန်းဆန်းဆန်းနေမပြောနဲ့ငါပြောတာကြလားညမဖေးရဲ့တောက်တောက်ကိစ္စထားပါအောင်အဖေဘာဖြစ်လာလဲလမ်းမှာကောင်းမလေးတယောက်ပါကွာငါကားရှိမှကိုယ့်ကိုကားလှုပ်ပြီးတော့မှသူ့ကိုသူချော်လဲသွားတာငါနဲ့လည်းတိုက်မိတာမဟုတ်ဘူးအဲ့ဟောကွာငါ့ကိုနှပြားမတန်အောင်ပြောဆိုသွားတာအဝင်းကြီးကလူလည်းရှိတော့ငါလည်းရှက်တာပေါ့ကွာငါလည်းပြောချင်တာကြီးဆွတ်ပြောခဲ့လိုက်တယ်ကောင်းမလေးဖေးကောင်းမလေးလားကောင်းမကြီးလားတောက်ရှင်းအောင်ပြောပါအိမ်မရေအဖေဆိုလို့ရှိရင်ခွင်းစင်ချင်းနေရအဲ့တော့တမပါလို့ပေါ့ကွာတပိုင်ကိုကြီးပွဲကောင်းမယ်ကောင်းမလေးပါကွာကောင်းမလေးမင်းအရွယ်ပဲအရန်ရိုင်းတာမင်းငါ့အတွက်ကြီးပဲပူမနေနဲ့မင်းလည်းအခုအရွယ်တခုရောက်နေပြီငါသားကမင်းသားရှုံးအောင်ကြောတာဆိုတော့ဘယ်လဲကောင်းမလေးတွေပါရနေလားကြီးစားတွေပါထားနေပြီလားကြီးစားဟဲဟဲလုံနေနေနော်ယောက်ျားလေးမလို့ကြီးစားထားတာအကြောင်းမဟုတ်ဘူးမိမလေးနဲ့တွေ့နေတယ်ခုခင်မင်းလေးတချို့ကလွဲတာမဟုတ်ဘူး။မင်းယူလာတဲ့မိမမင်းတယောက်တည်းနဲ့အဆင်ပြေနေလို့မဖြစ်ဘူး။ငါ့ကိုမကြည့်ဘူးဆိုရင်ငါနဲ့မင်းနဲ့ကြာမှာတိုင်ပတ်နေမှာ။နော်။မင်းမိမယူတဲ့ခါသတိထား။ကြာလာ။ဟုတ်ကဲ့ပါအဖေရဲ့။ Okay ဆက်သွားမယ်နော်။မေမရှိရောမအမေမျက်ရှိကိုနေကြဖရာကလေးရ၆ကဲနေတာပဲဘယ်ကွာဝေကျွေးနေကြမေခုလိုပြေဆုံးမျိုးနဲ့ကြုံရတာလေအဖ
เฮียรวยไปไม่ฉิกแค่แล้วอเมียไอ้หลูอุตตัดตันสู่แล้วหลูจ้ะอเมกูโหลผิดสู่มือเนี่ยจ่มแค่อ่ะอเมตะมะละมาอเมอเส้นเยอะล่ะจีเข้าเรางาไม้ตอบเอาแค่งาเมียเลยงาไม่จีอยู่ผิดน่ะงาเอ็งแก่เราเนาะดิบางก็ไม่รู้ฟังซะแล้วนะ ไม่ไม่บาเปียวหมดเลยเนี่ยมาเลยพ้องนี่เปียวล่ะสิ้นซากาอยู่จิไล่เลยลุกได้บาเลยลุกป่าวอมีลุกกูเลยตะเมียสิ้นหวนซาบุสรอกตะเมียวาดนาบาเลยลุกฉิล่ะอืมตะเมียก็เลยตะเมียนี่วาดนาบาเลยลุกอยู่แล้วหมู่ป่าวตะเมียเนี่ยอเส้นเปียแม่ลุกกูสิ้นซาให้สิ้นซาให้เนี่ยบาแล้วก็มันไม่ติตรีลุกไม่อยากเฮ้ตรีลุกไม่อยากลุกนี่แหละโลกจริงมาดีอเมียเนี่ยดีตะเมียเนี่ยเอาเดชิล่ะ อเมียอะไรอยู่ในตะคู่จ้าตรงจู้ซาไปลงไหนมีเมตะนี่อเมตะยะล่ะลุลงยะไหนเนี่ยขาใจตะมี้เว้ยอ้าโกยะมานี่เสิมะกูบาเนี่ยมีเมตะมี้ชาจูมาป่ะสกาวอะไรไม่เปล่าเนี่ยมีซอเนาะเปล่าจิเนี่ยอ่ะฉิ่งแต่ลืมอยู่เว้ยนี่มาไม่หุบกูเลยนี่เนี่ยงาจิอยู่บ่มะล่ะอืมไม่มีตะมี้โหเว้ยเปล่าไม่เนี่ย ตะมี้นี่ยูรามิวราอาตาทาวมิมี่โหมี้เสียชีติตะมี้ตังเงินจินนี่เลยตะมี้โหฟงเสร็จปิ๊ดเปียวเลยมิมี่โหลีกาแฟไซมาโหโอเชียนเซ็นเตอร์นามาโหมินิมาร์เก็ตนามาโหเบยตะบวยเนี่ยอเมียนั่นด้วยแหละมิมี่ก็เลยไอ้เบยเนี่ยตั้วนี่ญาณาอีกูเปียวพี่นี่ล่ะเบ้แหละโหปิ๊ดก็เลยตะมี้ซ่าเลยโหชอกตั้วเนี่ยแหละโหเบยอ่ะคักละละคักจ้อๆซุมิมี่อ่ะบ่ตู่โหเปียวฮะอะนี่โหบ่ตู่เปียวอ่ะเลย ฮึงาเมเลยนี่ชัดเสร็จดิหม่อมบีไม่จ้าเราเทมมาเลยตะมี้ตังเงินเนี่ยฟงเสร็จบีเปล่าล่ะลูกมิมี่ไอ้หลัวบ่ถูกเลยลูกมิมี่เนาะอัตตะเหยอะตะคู่เลยย่านี่ตะมี้โหอะแช่ย่าบ่ลงน่ะตะมี้อ่ะเลยมิมี่โหไปฉิดอ่ะปะทวยเราไม่รู้จริงอีบางาตะมี้เอ๋อมิมี่โหทุ่ตะเลยเปียวไม่รู้หรอกงาตะมี้เนี่ยไปซ้องตัวกระเดียทีเวทีอเมน้องอีน้องไม่ปิ๊วเว้ยนี่ล่ะงาตะมี้ปิ๊ซ้องเมเลยอเมบัวมางาตะมี้เลโหไป
ทุกคนรอชิบะบ่นี่อยู่ทุกคนยောက်ลาลูกไอ้หนองปุ๊ดได้ขาจ๋าไงงาเลยอืมมิมี่เนาะเนาะชุบจี้กว่านี่อผุเปียนนี่กูผิดลูก ไม่เสียไปอ่ะไม่ทารีว่าไม่อยากได้หูตะมีหลุยจี้ป่ะสุตุ๊บักก็อะไม่โอ้ฉิดตาอะมีติดาใบแม้พูดไม่เปล่าได้หูตะมีอ๋อตอบีงาเล่นเนี่ยป่าวบาดิชอบเปล่านี่มาพยาบาสิกูจ้าเว้ยตะมีโอดีลุหลอกก็เลยอีเด้มาเที่ยวเท้สึกชะทาได้มีป่อ ไม่เอาเยอะแล้วนะเว้ยเมียช่างสิเอ้ยมาเปลี่ยนคนนั้นตัวเลยตัวมาเลยกว่าตัวไอ้เนี่ยเปลี่ยนอะไรไอ้จ้าอีลุงนี่แหละเนาะจ้าบอกกว่าเอ้ยทีนี้เราเชิญนายลุงงั้นมาเต็มชื่อเที่ยวเราชื่อเลยรู้เลยเมียชื่อตัวนี้ฮะอืมสอดีล่ะเอ้ยบอกอ่าเอ้ยไปล่ะตัวนั้นเชิญนายจะยังเปลี่ยนเราอ่ะเนาะจ้าเราเลยมาเข้าห้องเราวะไม่จ้องจีบุยอะไรกูเอาเลยนะเอาตัวอะไรไม่ไหวแล้วตัว ที่มาเชื่อเลยเชื่อใจเลยพี่ว่าบาลูอะไรอะไรเป็นเนี่ยเชื่อมันนะเนี่ยอะไรวะง่าตุยยันลูกไหมสุดอายุเลยง่าฟูตูมอะไรเลยง่าลูกก็ลาบยามาไม่รู้เป็นอะไรวะกว่าคุณสิดูเป็นมาเลยคุณเนี่ยจะบุญยาบีรามดีถ้าบุญยามีอะไรง่าไปรู้ดีมาเลยคุณสิดูว่าเราแลนด์ที่กูขนาดตัวเลยเส้นยังไปคุณสิดูว่าอะไรเลยจะมาลาไม่สุดอายุจะไปฟงเสร็จท้ายเนี่ยอะคุณจะรอมาส่งยูเนตุเนี่ยลาส่งเนี่ย พูดดีบ่ไม่อย่างนั้นเอาตัวอย่างนี้ไม่ได้เห็นเลยงั้นไม่น่าจะรู้มั้งเสียกลางนี่ล่ะกลางเสียกลางแล้วมากลางแล้วจะควบคุมแม่เพียงทางที่บ่จะมาเราเลยเชื่อเชื่อไปเลยลงว่ากูจีรุ่งเนี่ยงั้นไปงั้นไปมินดีลูกล่ะตีละบ่
คนนี้จะมาดับปงยายเนี่ยชื่อพี่น้าจ๋าเลยชินุตาพานี่เอาเต้เต้ลงเนี่ยมีเนี่ยกาลูรูจังยูพี่ลูชินุจังลูไรดีแค่ตัวเราไปป่ะง้าเงี้ยลีเดียไม่มีชีวิตหรอกพี่อะไรง้ามีแต่สุรีสุบิดอย่างเช่นนะแต่เจ้าของงาไปตัวตัวไล่บูระมีสิ่งอื่นก็เปลี่ยนไม่ขึ้นกว่าพี่เนี่ยตาชิดาไปกว่ามีอะไรกิจกรรมมองเนี่ยอะไรแต่พาว่าแต่ปูพี่จะลงเกนี่พี่อยากตาวชิดาแต่พาว่าลงเนี่ยลูกชิดีลูกละเก็บอ่ะจะมาเช่นนี้จะกลับไปกูแล้วมองอ่ะคือเลยกูสิกูเปล่าเลยจะมาดูมาสร้างในลูกเตียงตัวบิ๊กลูกจะมาเองลิซ่าฟงเนี่ยมาสิบเลยจะมาแล้วเข้าร้านเนี่ยมาส่งยิ้มแย้มยังไงอยู่เงี้ยเนี่ยแค่สไลด์วะอ๋อแต่กูไม่เล่นแมทเนี่ยดิที่เขาไม่เอาหัวใจดันเนาะเขาพยายามจะชาวมันเสียนานเลยใช่เลยกูพี่กูตุ้มยาวยันเราชาระดาบเนาะถ้าว่าจะมาไปชิมหัวใจเดี๋ยวถ้าจะมาเลยดิชิโนต้าพานยังเนี่ยมาส่งเนี่ยมาอุ้ยขนาดขนาดกูลาส่งเนี่ยตัวเราเนี่ยเฮ้ยเอ๊ะพี่เนี่ยตุ้มเนี่ยตีดูละตีดาวโหดร้องอ่ะแล้วมาเจอไอ้ไม้สัตว์ตัวย้ายไซนี่ว่ะกว่าอ๋อได้ตัวเดียวบาลาหลุดอ่ะตัวละแทบของนายใหญ่จ้าเลยโอเคตัวเนเน่สว่าเลยไปตาเลยจะเชิญลุงยันพี่เนี่ยยันนี่พี่เนี่ยอ๋องาตัวบ่าวบ่าวไปตัวบ่าวบ่าวไปตัวบ่าวบ่าวเด้พี่อย่าบาตัวบ่าวบ่าวได้ถ้าว่าคุณเชิญเปียวบุซอดีเม้นปี้มั้ยล่ะปี้เปลี่ยนจ้ามั้ยดิแกแม่มาจม้าไอ้มาชินโนเลยบ้ามาไอ้ขันจะไม่ชื่อช่างหวานตะเลยจริงอ่ะแค่นี่บาลุคุณเนี่ยซูอยู่เจอตัวอ่ะเลยบาลุงารู้คงไม่ตัวอ่ะกูซีตัวเนี่ยน่ะเลยสว่างารู้ฟ้องเสร็จไปเปียวเลยกูซีตัวฟ้องเสร็จดินี่ซูอยู่มาแยกฉายตะปုံนี่กูลาอยู่บาอ่ะเนี่ยไม่เจ็บที่ปုံนี่กูซีตัวเผ็ดไปเหมือนเปียวเลยง่าสตูดิโอขอได้หุล่ะทินน้าเว้ยง่าเลษาไปแกเลยตุงเอาสตูดิโอขอมั้ยสร้างงาจูตีดาเว้ยเนี่ยบรู้ลบไปจูตีเนี่ยแหละง่าโอขอรากะกูสิดูแล้วไม่ผิดไหนโหกองยางเซนแม้นี่มายางเซนผิดไหนเลยกูเนี่ยฟุ้งเสร็จตัวอ่ะงายางเซนแต่ฟุ้งเนี่ยนี่จ้าไหลเลยยางเซนเนี่ยบรู้ลบขอนี่นูแลแม้งมาเลยเว้ยตู้เย่ญะลงเนี่ยง่าบ่มาไม่ยูตาอุซาติตาเนี่ยอแม้แม้มาเนาะอตโลจิกูกูอเทนจีเนี่ยกูว่ายูต้าเลยส่วนนี่อ่ะแช่กวยนี่บ่าวมั้ยเนาะอะคูยูต้าเลยส่วนแล้วน้องไม่ยูต้าอ๋องาพันนี่นี่มาเว้ยนี่เปล่าตรุต้าพากระบ่ายอ่ะดูเลยซุตรุต้าพาจองนี่มีเตเก้อ่ะดินี่บ่ารู้ตรุนูจะปัดตัดเนี่ยอ่ะเว้ยโลกนี้มาหลูเตียวเนี่ยเตียวปัดตัดตาฉิหลุปัดตัดตาเนี่ยม้งหลุปัดตัดตา2คู่เว้ยสิงาตู้ก็บ้าจองปัดตัดเลยซุราเนโนติมาวะพี่พี่ตาเมียเสียสิพี่เนี่ยมีเนี่ยซะฉิตรงอ่ะดิอฉิก็ซะแก่อ่ะล่ะม้งอ่ะซะแก่อ่ะล่ะเนี่ยแหละทุรุซันซันอฉิเจ้านี่ไปลาเมียหลุบอ่ะหลุเดียวเนี่ยเดียวฉิตาเว้ยม้งเนี่ยซะได้หลุใช่ป่ะมั้ยวะนี่ได้มั้ยอาตาပြောอ่ะแหละถูกต้องถูกป่ะอะม้งเนี่ยซ่าได้อฉิดิสว่าเลยใช่ป่ะเลยอฉิเนี่ยอม้งสร้าอะลอเล็กตะคูเลยจ่าล่ะดิเมียอฉิเจ้านี่มีหนีบีสุดแล้วยินคว้าแม่ตัวတွေ့နေบีล่ะยินคุณล่ะยีเหยราล่ะတော့ตาเลยไม่ตีတော့หรอกพี่ตาเลยกอมมาเล็กเดียวกูยืนงูงูขึ้นนี่บีล่ะตู้รอบที่ซวยแลนเลยสุดญาเอ๋ยเนี่ยตู้เจ้าไม่ดูเว้ยเนี่ยตู้อแงแทงเปลี่ยนมีเมียนหนีมีเลยပြီးတော့သူကတော့အမြဲတမ်းမျက်စောင်းတွေထိုးထိုးနေတာသူထိုးနေတဲ့မျက်စောင်းတွေကဒါအတွက်တော့ရင်ခုန်ဆွဲမဲ့စရာကြီးဖြစ်နေရဲ့ဘေးမင်းရတော့ကွာမင်းကမင်းဟုတ်နေရပဲပြီးပါမင်းအရွယ်ကလည်းရင်ခုန်အမဲ့အရွယ်တော့မဟုတ်တော့ပါဘူးတယောက်ဆိုတယောက်တည်တည်တနတ်ထားပြီးဘဝလက်ထွယ်ဘဝရည်ရွယ်မဲ့အရွယ်ရောက်နေပြီအဲ့တော့မင်းသူတကယ်တန်ဖိုးထားပြီးချစ်တယ်ဆိုရင်ဖေးစီကိုခေါ်လာခဲ့ဖေးသူ့ရဲ့နောက်ကြောင်လည်လာပြီးမယ်လေဖေးရလဲဗျာဖေးသားကိုထင်ကြီးနေတယ်ตาပြောပါဟောလာအောက်တော့ရန်လို့နေတာလို့အများနဲ့မျက်စောင်းနေကြီးထိုးနေတာအဲ့တော့
ตาขอลาลงพี่ดีบอกพี่อาเนี่ยตอนน่ะจะไม่ลงมาเลยลูกอเมียบยันบะราเนี่ยป่ะเลยเปลี่ยนยอไปยามล่ะดิแต่ซื้อจี้เด้ไอ้นี่ก็เปลี่ยนไว้ไปยามล่ะสกาจี้ฤเนี่ยลาไม่ส่อกาเนี่ยเนาะบะดูมันแล้วแมะเมี้ยวป่ะเลยเมี้ยงาตั้วตะเนี่ยเนี่ยก็กอกๆไล่ไปป่ะก็สิทุกข์ไปเนี่ยหละสุดองเลยชื่อโลตัจี้อุนาก็จม้าไล่ไปบ่าลงมาเลยสกาเปียอสินจินเปียวเนาะจม้าละวะลูกจี้เลยป่าไม่ยืนอูอ๋อထိကြည့်လိုက်လေတတိရှင်ကျမตาကိုထိကြည့်လိုက်ဝဲကြီးဝဲကောင်းနေဖြစ်သွားတာပေါ့အေးဗောမင်းอ่ะဟေးဒီခါတော့ငါရှော့ပြီးလိုက်လေဒီနေ့ငါ့ကိုခွေးကြိုက်တယ်လို့သဘောထားလိုက်နောက်ခါမင်းငါနဲ့မတွေ့အောင်ဘူးเนาမင်းကထက်မြက်တဲ့မင်းကလေးဆိုတော့နေ့စီပံကြိုက်မယ်ထင်လို့ကိုကမင်းအတွက်လက်ဆောင်ယူလာပေးပါကိုရဲ့လက်ဆောင်လေးကိုလက်ခံပေးပါနော်လက်ဆောင်ကျမကဘာလို့လက်ဆောင်ပေးရလဲကျမရှင့်ကိုမိတ်ဆွေဖြစ်တဲ့တဘောမထားသေးဘူးနော်ရှင်ပေးသမျှယူအောင်ကျမကဘာမှတ်မယ်မင်းကတကယ်မလွယ်တဲ့မင်းကလေးပဲကဲဟုတ်ပါပြီဒါဆိုရင်လက်ဆောင်လို့မသုံးတော့ဘူးမင်းကိုကငင်းချင်းယူတဲ့အနေနဲ့ကိုဘက်ကအလံဖြူပြမယ်ပြီးတော့မင်းကဒီပန်းလေးပေးမယ်ပန်းပေးရဆိုတာအရှုံးပေးတာပဲလေဟုတ်တယ်ကောင်းမင်းကိုတံမိုးထားတာဆိုတော့ကို့ဘဝတစ်ခုလုံးကိုမင်းကြိုက်တယ်လို့အနိုင်နော်ရှင်းပြပါရယ်ဗျာတဲ့ဆိုရဲစားပါလားအနိုင်ရမယ်ဟုတ်ရှင်းတကယ်ပြောရရှောက်ချားကလေးနော်ပြီးတော့မှရှင်းရဲ့စကားတွေကိုပြောင်းမသွားနဲ့ကျမရှင်ကိုအနိုင်ကျင့်တယ်လို့ပတ်ဝန်းကျင်ကပြောရင်တော့ရှင်ကိုယ်တိုင်ကကျမကိုအရှုံးပေးတာပါလို့ပြောရမယ်အရှုံးပေးရင်နှလုံးအေးတယ်တဲ့ဟုတ်တယ်မလားကွာမင်းကိုအေးချမ်းတဲ့အချက်နဲ့ချက်တာဆိုတော့ရှုံးပေးမှာပေါ့ကို့ဘွားတလျှောက်လုံးမင်းကိုအေးချမ်းအရှုံးပေးမယ်နော်ဟုတ်ဆရာကျမကအခုမှရှင့်ကိုမိတ်ဆွေဖြစ်လက်ခံမလားလို့စဉ်းစားတော့နော်အဲ့ဒါကိုအစ်စ်နေကြော်ပြီးတော့ခြေလန်းနေတော့တွတ်မလားနဲ့အဲ့တွတ်လာတဲ့ခြေလန်းတွေကိုဖြတ်ရိုက်ပြလိုက်ဟုတ်ပါပြီဗျာဟုတ်ပါပြီခုလိုမိတ်ဆွေဖြစ်ခွင့်ပေးရတဲ့လေကိုခြေလက်နေပါပြီကဲခုတော့ကိုတို့ကမိတ်ဆွေတွေဖြစ်သွားပြီဆိုတော့ကို့ရမ်းမလို့နဲ့နော်မင်းကလေကို့ကိုရန်လိုပြီးတော့အဲ့လိုမျက်စောင်းလေးတွေထိုးထိုးသွားတာကို့အဲ့မင်းရဲ့မျက်စောင်းလေးတွေမင်းနဲ့ညဆိုတောင်လုံးအဲ့လိုမပြောဘူးကွာကို့ကိုတနာလို့ရှင်ရန်မလိုတော့နဲ့နော်ရှင်ကလေဖိုတိုမော်ဒယ်လောက်ရမှာမဟုတ်ဘူးလားမင်းသားလောက်ရမှာစကားပြောရအရန်ကောင်းတယ်ကဲပါကျမအခုရှင်ကိုဒီတိလက်ခံစကားပြောပြီးသွားပြီပြီးရင်ကျမပြန်တော့မယ်ရှင်ဘာကိုရည်ရွယ်လဲဘာဖြစ်ဆင်လဲဆိုတာကျမသဘောပေါက်တယ်ဒါပေမဲ့ကျမရှင်ကိုလေ့လာခြင်းပြီးရယ်ရှင်အချိန်တခုတော့စောင့်ရမှာနော်ဟုတ်ပါပြီကို့ခုလိုမျိုးအချိန်တခုထိစောင့်ပြီးလေ့လာပေးမယ်လို့ပြောရနေကွာအရန်ပြောနေဒီနေ့တော့ကို့ဘဝရဲ့အပြောဆုံးနေ့ပဲနော်စိတ်လည်းပြောမနေနဲ့အောင်ဟိုမှာရှင်ဖေကားလာနေရှင်အင်းရောက်ရင်လေလက်သီးစာပဲမိမလားဒုစာပဲမိမလားကျွန်တော်တော့သွားပြီနော်မသာအဲ့ဒီကောင်မကြီးကခုတခါငါ့ကိုစတူဒီယိုမှာတော့ဝင်တိုက်သွားတဲ့ကောင်မကြီးပါမင်းနဲ့သူကဘယ်လိုပတ်သက်နေလဲငါဗျာအသက်ကြီးပြီမျက်လုံးကောင်းတာပဲဝီးယူမြင်နေဗျာပြီးတော့မှတ်မိရဟုတ်တယ်အဲ့ကောင်မကြီးဟဲ့အောင်မင်းရှွတ်ရှွတ်နောက်နောက်လုံးဝင်နေတယ်ငါမေးတာဖြစ်
မင်းတို့ရောက်ကပါလေတော်တော်ရင်းနေနေရတာတငယ်ချင်းတွေပါဒီလိုပဲတောင်းတဲ့တောင်ရင်းနေနေရပြီးတော့သူကတောင်းမျက်ဆောင်လေးတထူထူနဲ့ဆိုတော့အဲ့မျက်ဆောင်လေးကိုတာမမီနေရအဲ့ဒါပဲလေမိမမာယာဆိုတာမင်းသတိထားမိအောင်သူကတမင်တက်တက်လုံနေတာမင်းပြီးနားမှာမင်းကိုချစ်နေတဲ့ကောင်းမလေးတွေကိုပြုမို့ဘူးဘဝိုင်းလေတူပြီအဲ့လိုကောင်းမလေးတွေကိုမင်းကသဘောမကျအောင်ဆိုတာလေသူကောင်းကောင်းတည်ဒါကြောင့်မို့သူကအများနဲ့မတူအောင်လို့မင်းသတိထားမိအောင်တမင်တက်တက်လုံနေတာကောင်းမလေးကယောက်ျားကျော်တော်တော်ကြည်တာပဲမင်းတို့တက်တက်မဲ့ခွင်စင်နေတာမင်းသတိထားမိအောင်လုပ်နေတာမင်းသတိထားတော့ဗါလေမင်းအောင်အဲ့ကောင်မလေးကိုကြိုက်နေပြီလားပြီးရလဲဗျာသနာသာသမီးကိုမူချူးမိချူးနေမှာပြောပါမယ်ကိုယ်စိတ်ထင်လဲရှောက်ပြောသူကလည်းမိကောင်းဖခင်သာသမီးတယောက်ပါပဲမိကောင်းဖခင်သာသမီးဟဟလာဟွမိကောင်းဖခင်သာသမီးဆိုလူကြီးသူမဟုတ်ဘရောင်းမရရန်ဆန်းဆန်းပြတ်မပြောဘူးကွာငါသွားနေကြနေရအကုန်လုံးတကောက်ကောက်လိုက်ပြီငါ့ကိုစိတ်ဒုက္ခပေးနေတာအဲ့ကောင်မလေးအရန်ရိုင်းတဲ့ကောင်မလေးကျောင်းစင်မင်းကတခါတည်းမှာထားမယ်နော်အဲ့ဒီကောင်မလေးကိုမင်းပွားတယ်ဧည့်သည်အဖြစ်နဲ့တောင်ငါဝင်ခွင့်မပြုနိုင်ဘူးငါပြောတာသူချာနားထောင်တာနော်အဲ့ကောင်မလေးကလုံးဝမပတ်သက်ဘူးလာတော့မယ်တရားဟာသမထပြီးသားကွယ်အချိန်ကြာရင်အလုံးထားခဲ့ရမယ်တန်ရောစစ်ကျုံးလည်းဖြတ်ခဲ့ရမယ်ဆိုတော့ဒီနာလေရှိရောမကောင်းဆုံးတရှိမကွယ်လူအပ်တော်ဘဝအတွဲမြစ်တာတရားပဲချင်ရခဲ့သူကအသေးပဲမဲ့တယ်နေရမြာစွာတယ်မြုံမုံတွေလိုပဲတနေ့ကြပြောက်ခွေသွားမယ်